กูอยากว่าสาวราเทนฮาลีกูว่าเจ้าสาวยากาลาเลยกูมึงเรียกอาจารย์ชอบซีบาร์เลยไอ้ตัวนี้อ่ะไอ้หนุ่มย้อนเลยจะมาอ๋อไอ้ตัวนี้ไม่ยูเซจิโอหนุ่มย้อนนี่ได้ไปเก่าเนี่ยไม่ย้อนนี่ลงมาเลยไม่ย้อนไม่เก่าผมย้อนกูจู้ชิดาแต่ไอ้เรื่องว่าภาษาเปทารอชูยูสุดยอดเขาละกูว่ามันไม่มีอะไรเสียหายจากเดี๋ยวนี้อาจจะมือดีแซกูนี่เนี่ยจับเตะบอลเนาะอย่างนี้จูบโยธาเราเรามาดูคันซ่าเลยกูเลยคันซ่ามาสุดเลยแม่ข่ายของเรามาติชูเรียบเยอะเลยปราฮิตามเลิกดาวไม่ไม่ตัวเลยบอลเนาะเราที่ไอเดียเก่าเนี่ยสุดยอดเยอะจ้าแล้วว่ากูอยากว่าสาวราเทนฮาลีกูว่าเจ้าสาวยากาลาเลยกูนี่เจ้าสาวยากาลาสกว่าซื้อมาเก่าเพียตัวเลยกูนี่ตกบ่ได้บ่เนาะไอ้เฉมตัวชาบ่ได้เด้ใบหน้ากำลีเด้อาจารย์ชอบซีบ่ได้เด้ตัวนี้อ่ะไอ้หนูบอกได้เฉมอ๋อเอาตัวเปียวอ่ะละจักตัวเปียวๆว่ะบ่ตะดงอ่ะเหรอจ้าวๆเนี่ยตัดตัวอ่ะก็ขอรู้ตัวตัวเดียวอาจารย์น่ะเด้มาบ่าวเลยบ่ป่าเว้ยเนี่ยขอรอปัญญาอ๋อไอ้หนูขอรู้เรามากว่าอ๋อแต่ว่าไม่เปล่าท่าเว้ยเนี่ยปัญญาด้วยก็กูก็ပြောနေတယ်ปัญญาอ่ะလို့ไอ้อีเล่เป็ดท่าတယ်မျက်နှာလည်းမကောင်းဘောเนาะဒီလေပင်မန်းပင်မန်းနေတာပေါ့လေဒီလေပြောကိုခေါ်ဟာဖြစ်ချင်လိုက်တာဆိုတော့ပညာတက်ခဲ့ရဖြစ်တာမဟုတ်ကိုအဲ့လိုဖြစ်ချင်တာတော့မဟုတ်ပညာတွေစိတ်မကောင်းဖြစ်နေတာပညာပင်မန်းနေတယ်ပေါ့ပညာပင်မန်းနေတယ်ဒီနေ့ကကိုအဲ့ချိန်မှာအောက်မှာပြောနေတာကိုကအဲ့လိုအရင်အကြောက်ဆုံးကတော့ကတာပဲလို့ကိုကလုံးဝမကရဲဘူးအစ်မမဘယ်လိုဖြစ်လဲအော်အဆင်ပြေနော်တော်တော်လေးမြူးနေပါလေကားလေရောက်ပါလေတော်တော်လေးဖြစ်သွားလားဟိုကဒါကတော့တုံးဆက်ကဟိုကင်မရာရှေ့ဆိုရင်တော့ဟိုရိုက်ရတာပို့ပြီးတော့ဟိုဖြစ်တာပေါ့နော်အခုကျတော့ပရိသတ်နဲ့ဓာတ်ရိုက်ဆိုတော့အမှန်တိုင်းပြောရရင်ဆက်ကစင်ကြောက်တယ်လေစင်ကြောက်ပြီးအဲ့မိုက်ကိုရမ်းကြောက်တာအဲ့တော့အဲ့လိုရင်းနေခေါင်းပြီးတော့အဲ့လိုအိုက်တင်းကတိတ်မလွတ်တက်ဘူးပေါ့နော်အဲ့လိုမျိုးတကယ်တကယ်ကင်မရာရှေ့ရောက်ရင်တော့အဆင်ပြေပါလေရိုက်ရတာရိုက်တတ်တယ်ပေါ့နော်ခန်းစားချက်ကမတူဘူးပေါ့နော်ဒါပေမဲ့လည်းညီမလေးဒီမလေးကစင်ကြောက်တယ်လို့ကိုမထင်ရဘူးအပေါ်မှာအေးတော်ကိုတသားတည်းကိုဖြစ်နေအောင်စောင့်တော့သူငါ့ကိုပြောတော့ကြောက်တယ်လဲပြောသေးတယ်လို့အပေါ်မှာလှုပ်သွားတာဟုတ်နေရပဲအဲဟုတ်တယ်ဘဝမှာအကြောက်ဆုံးအဲစင်နဲ့မိုက်ပဲအဲဟိုမွေးစားသမီးဆိုရရောက်နေပြီပေါ့နော်အဲ့ကားမှာဟုတ်တယ်အဲ့မွေးစားသမီးဆိုအဲ့လိုမျိုးစကျင်တာပါပြိတ္တတွေကိုလက်မခံဘူးလက်မခံဘူးဆိုပြီးကိုမက်နေလိုက်ရေးတာဒီဟာဟုတ်တယ်အဲ့ရိုက်တုံးကလည်းအဲ့လိုပဲပေါ့နော်ဒီနောက်ပိုင်းမှာတော့သိရမှာပါဒီမွေးစားသမီးဆိုတာကိုစင်ဒီကလက်ခံလားလက်မခံဘူးလားဆိုတာကိုကားထဲမှာလည်းတွေ့ရမှာပေါ့ဟုတ်စင်ဒီကလို့တိတိပြပြလက်ခံမယ်ထဲမှာထင်လားလက်ခံမယ်လို့ထင်လားထင်ဟုတ်တယ်ဟုတ်တယ်ဟုတ်တယ်ဟိုကဒါရိုက်တာကလည်းပြောရလေဟိုကအမားနဲ့တူတယ်တဲ့ကလေးနှစ်ယောက်ကိုတဲ့ရှာထားတယ်တဲ့တော်တော်တူပါပါငငယ်တော့ကကလေးလေးကလည်းတူတယ်အဲအွယ်ရောက်လာတဲ့ကလေးကလည်းတပုံစံနဲ့ပဲလို့ဆိုတော့ဟုတ်တယ်ဟုတ်တယ်ဟိုကလေးပစ္စည်းလေးကတော့ကိုကအခုမှတွေ့တာဟုတ်တယ်ဟုတ်တယ်ဟိုနည်းနည်းကြည့်တဲ့ဟာကိုနဲ့ငယ်ဘွားရိုက်လိုက်ရသေးရဲ့လေအဲ့ရိုက်တဲ့အချိန်မှာတော့ဟာတော်တော်တူတာပဲလို့အဲ့ဆွာတာတွေရောမျက်စောင်းတို့ကြည့်တာတွေရောတော်တော်တူတာအဲ့ပြောအော်အဲ့ဒါကလည်းလို့အရန်ဆဲတော့အဲ့လိုကိုကအမှန်တိုင်းပြောရင်ဆဲခံရကြောက်တယ်လေအဲ့ကြောင့်မလို့ဟိုကိုပွဲတော့တိတ်အဲ့လိုမရှာဘူးကိုကအေးဆေးပဲနေရကွာအဲ့လိုမျိုးတွေဆိုဒီလိုမျိုးတွေဆိုအဲ့လိုစိတ်မကောင်းပေါ့နော်စိတ်မကောင်းဆိုတာရုပ်ရှင်ရိုက်နေရပါတို့ရုပ်ရှင်ရိုက်တာမေ့သွားမှာဆိုအပြင်ကနဲ့တခြားစီပေါ့နော်နော်စင်ဒီနဲ့တုံးဆက်ကခြားဒါတော့သူ့တော်တော်လေးကိုရီးယားဘေးကနေအများကြီးပြောပြထားတာစိတ်ကိုငြိမ်အောင်ထားဖို့ဆဲခံရမယ်ဆိုတော့အစောကြီးကသူ့ပြောထားတာဘာမှမတုံ့ပြန်နဲ့တော့အများကြီးကြိုပြောထားတာဒီဇက်ကိုငြင်းနဲ့ကြောက်တယ်ပေါ့နော်အများကြီးကြိုပြောထားတာတော့မှသူခံစားရတယ်ကိုရခံစားရမှာဆိုတော့လေအားလုံးဝိုင်းမိသတိပေးတာအားလုံးအမြဲတမ်းသတိပေးတာအဲ့ဒါကိုကခံစားရသေးတယ်ဟုတ်တယ်ရုပ်ရှင်မင်းနဲ့မှလားအဲ့လိုမျိုးပုံစံမျိုးပြင်မှာကြတော့မရဘူးရမ်းစိတ်အားငယ်တတ်တယ်တကယ်လေးမစင်ညာတဲ့ဒီဆဲခံရဆိုတော့ဟုတ်လားဟုတ်တယ်ကျွန်တော်ကျွန်တော်ဟုတ်တယ်ဒီကမ်းမှာဟိုနှစ်ယောက်စလုံးကစလာတဲ့အရလို့အစဲခံရမယ်ဆိုတာလည်းသိတယ်ပေါ့နော်ဒီကဘန်ကာရက်တာရေလောက်ထားတာဆိုပြီးတော့အဲ့လိုမျိုးလုံးဝမဖြီးပဲနဲ့အကျန်းနေကြီးပဲဆိုတော့လေပြောကြမယ်ဆိုတာလည်းအဲ့လိုမျိုးသိပါတယ်အဲ့ကြောင့်မက်ခိုင်ဟိုတော့မှတချို့တွေကပြောတယ်ပရာဟိတာလောက်တာကိုမိမိသွားတယ်ပေါ့နော်အဲ့လောက်ထိအိုက်တင်ကောင်းတယ်ဆိုပြီးတော့ပြောကြတာဟမ်မယူစေချင်ဘူးလူပြိုကြီးတွေပဲကောင်းတယ်အော်မော်လင်းမမောင်နှမရေဆိုအခုဆိုရင်သူတို့မှရီးစားမရှိတော့အပြင်နေပါကြီးသွားမယ်ဆိုဟယ်လိုကိုကြီးမမလေးဘညာမမလေးဒီမှာသွားမယ်ဆိုချက်ချင်းဟုံးဆိုထွက်လာတယ်ဥမာကွာအဲ့လိုဘေးနားမှာအတွဲလေးရွှေဆိုဟိုဘက်ကို report တင်ရမှာလေသူတို့ကတူတာရဲ့အားအကြောင်းမလို့ချက်တာနော်လူပြိုကြီးလုံလာတယ်မပြောမိပါဘူးနင်တို့ကတော့ဆင်ငယ်ပဲလား
ซิงเกิลเนี่ยล้วนซิงเกิลใช่เลยลูกยูยูพูดตัวลูกเชียงเลยอามากคลีทิ้งไปเหม่คลีทิ้งมาคลีไม่มีเนี่ยที่ยาวปีเลยคลีฉันรู้เลยปีเหม่ลูกย้อนอะไรฉันรู้ฉันรู้ซิงเกิลที่ยังเอาหนี้ในทาวิบีจีไลน์เป็นลูกพี่ตันจ้าไม่สูงเลยน้องมีนาจะได้ชีวิตเลยมีนาจะได้ยังน้องมีนาจะได้ยังแต่จีไลน์เป็นลูกพี่ตันไม่สูงเลยซิงเกิลเลยไหมกูเล่นซิงเกิลรู้ไหมเนาะดูรู้ดูรู้ไหมตัวอีน้องน่าจ้าละยินได้ไหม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 ไอ้ลูกไอ้อีน้องเดียจีลูกมีพี่ตัวรามอยู่แต่จีกูเห็นอีน้องมีไม่ใช่ความรู้เลยส่วนตัวเจ้าว่ามีนั่งคอละก็เลยมีรู้ละเลยตัวรู้ใช่ไหมคะมันไม่ใช่ใช่น้องมันจะยากแต่เนี่ยยากจ้าเลยแต่ไม่เงินแต่ได้รู้ไรนะแล้วมีส่วนตัวรู้ว่าทุเรศทุกคนเลยอาจารย์มาไม่ป่าวกูเส้นเลยตั้งเงินลูกพี่ไปรอตั้งเงินเดียวถ้าดูถ้าดูเลยตัวเบอร์ไอ้ลูกไปพี่ตัวก็เลยเอร่าโหสามมวยรวมตัวมวยอยู่แค่เราเนาะมวยอยู่แค่บีโร่ขาจารอไอริบมาเยอะตัวไอคาแรคเตอร์ยาบีเรชัยมาพี่อะไรชัยมาที่เนี่ยกูว่าต้นเลนบีโร่อะไรเปียโนลายอ๋อเปียโนลายได้ขาจารอจาได้มาตัวเผาท่าอะกูรู้กูรำเนี่ยนะกว่าสรุปกูจีนี่ได้ขามาจารอไอริหาวเวนเนี่ยกูลบยาลุชินเช่นเช่นเปียโนเนี่ยสรุปเลยไอริเอากูเผาท่าแล้วนั่งเนี่ยนั่งคาแรคเตอร์มาปามาสรุปแบบนี้สรุปกูยังปงแสงอะไรเออนกูสังหารไปเรียบปงสังหารเลยเออเนี่ยนิสัตตากูยังมุ่งหน้าปงสังหารเลยป่าเลยเราป่าได้ขาจะรอเออลูกว่าลูกที่ท้าพี่ด้วยไอ้การเนี่ยเพียงกู้เที่ยวเช่าเนี่ยครับผม